ይሮጣል እንጂ ገሰግሳል ናፍቆት ያዘው መች ይታገሳል ወዳጁ ወዳጁ ውዴ ባንቱ ዘመን ምነው በፈጠረኝ ኩታውን አድርጎ እድሉ ቢሰጠኝ እኔ ልሁን ጋሻ መከታ ባረገኝ የድንጋዩ ናዳ እኔን በወገረኝ እኔው ልሰባበር ላንቱን ልሸበር እኔው ልሁን ፊዳ ላንቱን ልጎዳ ሐቅ እንዲኖር በደል እንዲጠፋ ዲነል ኢስላም በዓለም እንዲስፋፋ ሰላም እንጂ ሁከትና ራቂ ከአላህ ደጃፍ ወድቀው አስታራቂ ያ ረሱለላህ ያ ሐቢበላህ ኸይሩ ኸልቅላህ ያ ኢብነ አብድላህ ዓለም ስትዳክር ስትለፋ በከንቱ የነቢያት መንገድ ተረስቶ እውነቱ ከበኒ ሃሺም ዘንድ መጣልን ብስራቱ በአልአሚን ውልደት ተነሳ ጽልመቱ محمد محى الله به الظلام محمد وأحيا به الأنام سميتن ماكم دارت دابسو عينا يمي قلت واستنعتسو ملاش ميست العزاز ودرسو صومون يمي عدر يجونا قرصا أرمان من علن درسو نبي الرحمة يا فتح سندك يا زنة عرمة نبي الرحمة يا عالم مدهن يا سلام كاسمة محمد نبينا بنور هدينا من مكة حبيبي نوره سطع المدينة من صلى صلاته وتحلى بصفاته يا بخت اللي في ظله ماشي يشفع له في مماته የጠፋ ጊዜና ሰው የሚያከብር ሰው ያልተገኘ ጊዜ የሚኗኗሩት ሰው ምነው አይናፍቁ የጠፋ ጊዜና ምነው አይናፍቁ ህመሜን ሸክሜን ቀነሰው መንገዴን ያቀኑ ደርሰው የእዝነት የፍቅር አርማ የከውኑ ሞገስ ነው ግርማ የረሕማን እዝነት መታያ የመዳን ልኬት መስፈሪያ በአኼራ ነገም መድህኔ ያላከኝ ያንቱ መሆኔ አንቢያ ሙርሰሉ ሁሉ ኡመቶ ባረግን ሲሉ በዝነቱ እኔን መርጦኝ ሲያድለኝ አንተ አረገኝ طالع البدر علينا من ثنيات الوداع
وجب الشكر علينا ما دعا لله داع. أيها المبعوث فينا جئت بالأمر المطاع، جئت شرفت المدينة مرحبا يا خير داع. كنفسي بلاي ودجو حبيبي أنتون موساتي كبر كفتة ولننجي مجلانتو هنا تقاتي لني سقا برهاني بليني عيني ودي يا زيني يانتو أمة ما هوني كبرنا ولاني حبيب يا زيني. صلوات الله عليك وسلامه، صلوات الله عليك وسلامه يا حبيب الله محمد شلماتنه، يا شفيعنا محمد ستوتانه. والجزير الروح والجزين أفكار اندي رجع الليل لعندي قاد بايو بنبات تكتو عينينا مونيال يعني ما رفيا من شالنيال من يوتيلاندي سمرو بيكنا اغريا كنتو ሄዶ መዲና ረውዳውን ክንዴ በተንተራሰው ሐቢቢ ይህ ነው ላንቱ ማደርሰው። እንኳን ከለሜ ይሰበር ክንዴ ላንቱ ማለክ ነው የኔ ሙራዴ። በኔ ላይ ተንቶ መላው ጠፍቶኛል የአይኔ ማረፊያ ምን ይሻለኛል። ሰለላሁ ዐላ ሙሐመድ የአበል በቱል ሰለላሁ ዐለይሂ ወሰለም አበል ፋጢመቱ። እንዳንቱ እንዳንቱ ማናለ እንዳንቱ የዱንያ ሐለቱ አያምር ያላንቱ። ሻሃዳይ ሞላም አዛ ሰላቱ የአይኔ ማረፊያ ካልተጠሩ አንቱ የአይኔ ኑር አንቱን ያላክሙ ወዶ ማማሉ ልቤ እንደ በረዶ ዘውጌ ማረጌ የልቤ ምቱ ግጥም ዜማዬ ዋሪዳ ያንቱ ግጥም ዜማዬ ዋሪዳ ያንቱ ግጥም ዜማዬ ዋሪዳ ያንቱ። አሰላሙ ዐለይክ ያ ረሱለላህ አሰላሙ ዐለይክ የሙላው ጥላ አሰላሙ ዐለይክ ያ ሸሙሲላህ አሰላሙ ዐለይክ የኔ ዘንፋላ። አጭሪ ፍቅር ሐለቱ ላይቻል ላይለመድ ሲያስፈኝ አድራል ሌሊቱን እያስነገረ ከመድ ወይ አልተቀመጥኩ አርፌ እግር ኖሮኝም አልሄድ ነገር ዓለሙን ያስተፋል ሩቅ ያለን ሰው መውደድ። صل يا واهب الصفا على النبي معدن الوفا ما محى الله أو عفا ذنب من كان أسرفا. يا نبيا مكملا يا رسولا مجللا حاوي الفضل والعلا والمقام المشرفا.